እት ረዩም ወቀሮብ እንዴ ገብአኩም ተለፍዝዮን ኤረትርያ ትታብዑ ለህሌኩም ሓይሳም ወሓይሳት መጣብላትና፣ አሰላሙ ዐለይኩም። ምን እንዴ አትሌና እግል ዮም ምሴ ዱሉይ ለህለ አክባር እንቀርእ እግልኩም። አክባር ለቀድምልኩም መሐመድ ጅምዐ መሐመድ ዑመር አና። ከሰልፍ ለዐባይ ርእሱ። ረኢስ ኢሳያስ ወዶክተር አብይ አስክ ግብለት ሱዳን ሳፈረው። ሜርሐት ኤረትርያ፣ አቶብያ ወግብለት ሱዳን ዲብ ጁባ ሸሬሕ ሱላሲ አፍገረው። ገበይ ሰገነይት ዐዲ ቀይሕ ሰንዐፌ ቅሩብ ተሚም ህሌት። ናይጄርያ እበ ጀሬት ብቆት ዲብ አዳም መደረት ጀሬት። እት ፍንጌ ኢንዶኔዥያ ወአውስትራልያ ለዐለ ክላፍ ትጃረት ባልሐ። ግብለት ኮርያ ህድግ አሜሪካ ወቅብለት ኮርያ ተእይድ። ረኢስ ኢሳያስ አፈወርቂ ወረኢስ ውዘራእ ፈደራልየት ዲሞቅራጥየት ጅምሁርየት አቶብያ ዶክተር አብይ አሕመድ ዮም 4 ማርስ ዲብ ሰዓታት ቀደም አድህር አስክ ጅምሁርየት ግብለት ሱዳን ሳፈረው። ክልኢቶም ለሜርሐት ዲብ ጁባ ዲብ ጸንሐው እተ ወክድ ምስል ረኢስ ሳልቫኪር ሚያርዴት እብ ክሱስ ተጠውራት መንጠቀትነ ወናይ ሕበር አህምየት ለቡ ቀደይት ቱ እግል ህደጎ ቱ። ረኢስ ውዘራእ አብይ አሕመድ ዲብ ዮም 3 ማርስ ቱ ዝያረት ሽቅል እግል ሊዴ አስመረ ለአተ። ኤረትርያ፣ ፈደራልየት ዴሞቅራጥየት ጅምሁርየት አቶብያ ወጅምሁርየት ግብለት ሱዳን ናይ ሕበር ጅህድ እግል ሰላም ወመስኩበት ግብለት ሱዳን፣ ክምሰሌመ ዲብ መንጠቀትነ እብ ሕበር እግል ልክደሞ ለሀደፉ ናይ ሕበር ሸሬሕ አፍገረው። ለሸሬሕ ረኢስ ኢሳያስ አፈወርቂ፣ ረኢስ ውዘራእ አቶብያ ዶክተር አብይ አሕመድ ወረኢስ ግብለት ሱዳን ሳልቫኪር ማያርዴት ዮም ምዕል 4 ማርስ ዲብ መዲነት ጁባ ዲብለ ወደው ህድግ ቱ። እት ለህድግ ለሜርሐት ዶር ውሕደት መንጠቀት እበ ከስስ ዲብለ ወደው ንቃሽ፣ እት ደረጀት ውዘራእ ካርጅየት ወብዕድ አጅህዘት ሕኩመት እጅትማዓት እንዴ ገብአ፣ ናይ ሕበር በራምጃት እግል ልሸቄ፣ ሀደፉ እቅትሳድ መንጠቀትነ ወአክያር ለህይካ እግል ለካሌ እግል ለአትምም እግል ልሽቀው ዋፈቀው። ረኢስ ኢሳያስ አፈወርቂ ወረኢስ ውዘራእ አቶብያ ዶክተር አብይ አሕመድ ግረ አድሐ መዲነት ጁባ ዲበ በጽሐው ዲብ ወክድ፣ ረኢስ ጅምሁርየት ግብለት ሱዳን ሳልቫኪር ሚያርዴት እብ ናይ ሕሽመት ዓርድ ዐስከሪ ክምሰሌመ ወካይል ሸዐብ እበ ቀደመው ትልህያታት ዓዳት ከብቴ ናይረት ወደ እግሎም። ወዚር ካርጅየት አሰይድ ዑስማን ሳሌሕ፣ ጌምያይ ረኢስ አሰይድ የማነ ገብረአብ፣ ክምሰሌመ ወዚር ካርጅየት አቶብያ ዶክተር ወርቅነህ ገበዩ፣ ምስል ረኢስ ኢሳያስ አፈወርቂ ወረኢስ ውዘራእ አቶብያ ዶክተር አብይ አሕመድ ጋይሳም ህለው። እት ገበይ ሰገነይቲ ዐዲ ቀይሕ ሰንዐፌ ገብእ ለሀላ ወራታት አፍይሖት ወብና ሰኒ ለሄርር ክምሰል ሀላ እግታ ሽቁል ፍሩራም ለህለው አንፋር ሸሪካት ብና አስቤኮ ሸርሐው። እግለ ሸቅል ታብዕ ለሀላ መሀንድስ ሱሌማን ዐብዱ ዲብ ገበይ ሰገነይቲ ዐዲ ቀይሕ ምን ድግሳ ስያብ 4 ኪሎ ሜትር ለትበኔ ለሀላ መብና 90 ምን ምእት ምኑ ክምሰል ተማ ወሽቅል አፍይሖት ወአሳናይ ምስሉ ገብእ ክምሰል ሀላ አትአመረ። ሰልፋይ ክፈል ናይላ ምን ወርሕ ዩልዮ እንዴ አንበተት ገብእ ለሀላ መሽሩዕ ምስለ ልትበኔ እግሉ ለሀላ መናድቅ እብ ውሒዝ እኪት ለዐለት ገበይ እብ አላት ትሸቄ ክምሰል ህሌትመ ተአመረ። ካልኣይ ክፈል ናይላ መሽሩዕ 25 ኪሎ ሜትር ገበይ ዐዲ ቀይሕ ሰንዐፌ ኩሉ ሽቅል ክምሰል ተማ ናይ 7 ሜትር መትወቃል ለቡ መብና ወናይ 20 ሜትር ፊሒና እት ደረጀት ተሚም ክምሰል ሀላ መሀንድስ ቴድሮስ ደበሳይ አፍሀመ። እሊ ሕዱድ ለልትዐዴ ገበይ እስትራቲጅየት መናፍዕ እሙር እት ገብእ፣ ዲብ ሕዱድ ወክድ እግል ልትመም ልትሸቄ ክምሰል ሀላመ ለሐብሬ እብ ድግማን ተፍህም። ሸዐብ ምዴርየት ዐዲ ቀይሕ ዲብ ወራታት ብናለ ገበይ ከድሞ ለህለው ሸቃለ ሸሪከት አስቤኮ፣ ዲብ ዮም 26 ፈብራይር ወ2 ማርስ ሕራብ ወደው እግሎም። እት መዲነት ስነይ ዲበ ሐልፈ ሐምስ ሰነት እበ ገአ ጅህድ ከደማት ፍዲት እት 98 ምን ምእት ክምሰል ዜዳ፣ እበ ለለዐዴ ሕማማት ጀረ ለዐለት ሞት፣ ምንተሐት 5 ሰነት አጀኒት ክምሰል ነቅሰ፣ መዲካል ዳይሬክተር እስብዳልየት ስነይ ዶክተር ሄኖክ ተከ አትአመረ። እግል ኤሪና ዲበ ሀበያ ሐብሬ ዶክተር ሄኖክ፣ ዲብ ብዙሕ ድዋራት ርቱብ ለሀላ ከደማት ፍዲት ዲብ መራክዝ ዓፍየት ለተህየብ ዲሀላ፣ ዲብ ድዋራት ረዪም ህዬ ሰብ ምህነት ዓፍየት ዲብ ልትሐረኮ ክምሰል ሰርጎሉ ዲብ ለአትአምር፣ ዐመሲ ወለወድያሁ መታብዐት ቀደም ውልደት 90 ምን ምእት ዕልብ ናይላ ዲብ ሕክምና ለልትፈረጀ እማት ህዬ 77 ምን ምእት ክምሰል በጽሐ ዲብ አንቀሶት ሞት አጀኒት ተረት ዛይደት ክምሰል አግደ አከደ። ዛሂረት ለዐዴ ሕማማት እብ ዓመት ጥጋዕ፣ ስዕለት ዐባይ ወኤችአይቪ ኤድስ ህዬ እብ ፍንቱይ ነቀስ ዲብ ሀላ፣ እብ መጆብ እሊ ለኢለዐዴ ሕማማት ወስክ ክምሰል ሀላ ሸርሐ። እስብዳልየት መዲነት ስነይ እትሊ ወክድ እሊ አስክ ዐመልየት ለወዱ ካፍየት ቅወት መቅደረት በሸር ክምሰል በ ለሸርሐ ዶክተር ሄኖክ፣ ሸዐብ ዲብ ሳምን እበ ወድየ ለሀላ ወራታት ነዳፈት ድዋር ወመአሰሳት ዓፍየት ለሰርግላሁ ካድም ረሽ አድውየት ድድ ባልዒን እብ ሰበብ ሕማም ጥጋዕ ጀረ ለዐለት ሞት ዲብ ባሕ ክምሰል ትትከረ ዲብ ለሐብር፣ ደዓም ዲበ ድዋራት ለትረአ ሕማም ሐዝ እብ ጅህድ ሸዐብ ወመአሰሳት ዓፍየት ዲብ ሐንተ መራቀበት ክምሰል አተ አፍሀመ። እስብዳልየት መዲነት ስነይ እግል ስካን ምዴርያት ስነይ፣ ገሉጅ፣ ሀይኮታ ወፎርቶ ሳዋ ክድመት ተህይብ። ምዴርያት ጸሮና ወሰገነይቲ ፍገሪት ድራሰት እግል አትሓያስ ገብእ ለሀላ ጅህድ እብ ንዝምት ገበይ እግል ልተላሌ ሄራር ተዕሊም ወእቱ ለሀላ መታክል እግል ጌማም እጅትማዕ ገአ። መስኡል መክተብ ተዕሊም ምዴርየት ጸሮና መምህር ሱሌማን መሐሙድ ዲብላ ቀደመዩ ተቅሪር፣ ዲብላ ሰነት ድራሰት ጎና ሐሊፍ ደረሳ ዲብ እብትዳኤ 86 ምን ምእት፣ እት ምግባይት ደረጀት 65 ምን ምእት፣ ዲብ ካልአይት ደረጀት 46 ምን ምእት ክምሰል ዐላ ዲብ ሸሬሕ፣ ምስል ሐልፈት ሰነት ዲብ ልትዋገም ክምሰል ነቅሰ፣ ፈጊር ምን መድረሰት ህዬ ክምሰል ዜዳ ሸርሐ። ምህም ሰበብ ተሪፍ ደረሰ፣ ሕውነ እህትማም ወኢመታብዐት ክምሰልቱ እንዴ አሸረ፣ እግል ለመሻክል እግል ባልሖት ጅህድ ሕበር ክምሰል አትሐዘ አከደ። መስኡል ተዕሊም ምዴርየት ሰገነይቲ እብ እንክሩ፣ መምህር ተስፈአለም አብርሀ፣ በቃዐት ተዕሊም እግል አከዶት፣ መደረሲን፣ ዋልዴን ወደረሰ አርደት ሕበር እግል ልክለቆ ወእግል ለሐወነው እግል ልፈድቦ እግል ልክደም አትፋነ። ምዴርየት ጸሮና 47 መድረሰት፣ ዲብ ምዴርየት ሰገነይቲ 51 መአሰሳት ተዕሊም ክድመት ክምሰል ለሀይበ ወሳይቀ ለሐብር። ሓይሳም ወሓይሳት መጣብላትነ ለእግሉ ታብዕ ለዐልኩም አክባር ዐቱ፣ ሐቆለ ሐጫር መትዐደይት አክባር ካርጅ መታብዐትኩም እንሴ። እት ዮም 3 ማርስ ዲብ ናይጄርያ ዲብ ዐነት ድርብ ፔትሮል እበ ጀረ እንፍጃር ምን ለውሕደ 50 ነፈር ምክራዮም ድሊት ክምሰል ይህሌት ተሐደገ። ለዲብ ግብለታይ ናይላ ዐድ ለአሳደፈ እንፍጃር ሸዐብ ለጀልሎ ፔትሮል እግል ልጃቀፍ ዲባ ልጀማዕ ዲብ ለዐለ ድዋራት ክምሰል ትከለቀ፣ ቴለሎም ድሉይ ለይሀለ አንፋር ማይታም እግል ልግበኦ ክምሰል ቀድሮ መጣብለት ናይላ ድዋር ለአፍህሞ። ለጀልል ዐላ ፔትሮል ምስል ስርቅ ዐላቀት እግል ተህሌ እግሉ ክምሰል ቀድር ለሐበረው ሰብ መዝ ናይጄርያ እበ ክሱስ ተሕቂቃት ገብእ ክምሰል ሀለ ሐበረው። እተ ዐድ ዲብ ሐልፈ ወሬሕ ጃንዋሪ እበ ሳደፈ ሕድ ለሸብህ ብቆስ 60 ነፈር ክምሰል ሞተው ተቃሪር ለሀድጎ። ናይጄርያ እብ አርዛቅ ፔትሮል ረዘቀት ምንማተ እብ ሰብብ ፈሳድ፣ ዘማቴ ወሓለት ኢመስኩበት ለሸዐብ ለርዝቅ ዋጅብ ክምሰል ኢልትነፈዕ እቡ ቱ ተቃሪር ለልሀድጎ። ኢንዶኔዥያ ወአውስትራልያ እብ ሰበብ ፍንጌር ዲፕሎማስየት እት ኩርምት ለዐለት እትፋቅየት ትጃረት ዲብ ዮም 4 ማርስ ፈረመያ ቱ። እብ አሳሳ ዲብ መዲነት ጃካርታ ዲብ ፍንጌ ውዘራእ ትጃረት ለትበጽሐት እትፋቅየት ክልኢተን ለድወል ዲብ ወቅት ቅሩብ ውሑድ ደራይብ ለቡ ወራታት ትጃረት እግል ሊደያ ቱ። እምብሊ ለድወል ናይ ክልኢተን ለድወል እስትስማር እግል አደቅቦት እብ ሕበር እግል ልክደማ ክምሰልቱመ ዲብ ህድግ ሸርሐ። መጃላት ተዕሊም፣ ሲያሐት ወብዕድ እግል ልሳደያ ክምሰል ፈሀመያ ክምሰል ሐበረያ ለድወል፣ እብ ክሱስ እትፋቅ ወሱክ ህድግ እግል ልግበእ ክምሰልቱመ ትእሙራት ሀለ። ዕላቀት ዲፕሎማስየት ኢንዶኔዥያ ወአውስትራልያ ዲብ ሰነት 2016 ሐቆለ ባረደት ዲብ ፍንጌሀን ለዐለ ወራታት ትጃረት ተእሲር ክምሰል ገአ ዲቡ ተቃሪር ለአክዶ። ግብለት ኮርያ ዲብ ፍንጌ አሜሪካ ወቅብለት ኮርያ ለአንበተ ህድግ ዲፕሎማስየት ዝያድ እግል ልተላሌ ትላኬት። ለዐድ እሊ ሊከ ትቀድም ለህሌት ዲብ ሐልፈ ወሬሕ ፈብራይር ዲብ ፍንጌ ሩአሳ ዶናልድ ትራምፕ ወኪም ጆንግ ኡን ዲብ ቪየትናም ለገአ ህድግ እምበል እትፋቅ ሐቆለ ተመ ክምሰል ሸርሐት ልትአመር። ርኢስ ግብለት ኮርያ ሙን ጃኢን ዐዱ ለህድግ እግል ልተላሌ ንየት ክምሰል በ ዲብ ሸሬሕ እት ፈዓልየቱ ክምሰል ትጻገም ዲብ ዮም 4 ፈብራይር አትአመረት። ርኢስ ሙን ጃኢን መሻክል ሽብህ ጀዚረት ኮርያ እብ ሰላም እግል ለአክትም ዲብ ፍንጌ አሜሪካ ወቅብለት ኮርያ ለአንበተ ህድግ አስክ ቀድም እግል ልሄርር ተረት ዛይደት ተአገዴ ክምሰል ጸንሐትመ ተቃሪር ለአክድ። እት ወሬሕ ዩንዮ ሰነት 2018 ዲብ ፍንጌ ሜርሐት አሜሪካ ወቅብለት ኮርያ ዲብ ሲንጋፖር ለገአ ህድግ ለቴልል እግል ልትህወን ተረት ክምሰል አግዳመ ልትፈቀድ። ሓይሳም ወሓይሳም መጣብላትና እግል ዮም ምሴት ዱሉይ ለዐለ አክባር ዴለ ታመ። ሰላመት ንትረኤ።